ཨོཾ། ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་པོ་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་པ་སེལ་བར་བྱིན་གྱིས་རློབས། འཁྲུལ་པ་ཡེ་ཤེས་སུ་ཤར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་དོན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཚན་ཚང་མའི་ནང་ཐུགས་གསན་མཛད་མཁན་ནི་མཁན་པོ་དགེ་བའི་བཤེས་གཉེན་ལྷན་རྒྱས་སོགས་པ་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། མདང་ནེ་ཚོགས་པ་མཉམ་མེད་སྒམ་པོ་པའི་གསུང་བ་མཛད་མཁན་དྭགས་པོ་ཆོས་བཞིའི་འགྲེལ་པ་དོན་གསལ་ཞུ་མཁན་པའི་ནང་ཐོག་མཐའ་བར་གསུམ་གྱི་སྒོ་ནས་དགེ་བའི་རྒྱན་ཡོད་པ་ལ་ཐོག་མར་དགེ་བ་ཀླད་ཀྱི་དོན་པོ་ཞུས་ཚར་ཏེ། བར་དུ་དགེ་བ་གཞུང་དོན་བཤད་པའི་གནས་སྐབས་ཡིན་ནོག་ཧ་ལ་ལེ། ད་དེ་བོ་ལ་ཡང་མདོར་བསྟན་པ་དང་རྒྱས་པར་བཤད་པ་སྣ་ཁ་གཉིས་ཡོད་མཁན་ནི་ནང་ནས་མདོར་བསྡུས་ཏེ་བསྟན་མཁན་པོ་ཞུས་ཚར་ཏེ་པ་ད་ང་དང་རྒྱས་པར་བཤད་པའི་གནས་སྐབས་ཡིན་ནོག། དེ་བོ་ལ་ད་སྤྱིར་བཏང་ནས་ཆོས་ཆོས་སུ་འགྲོ་བ་ཡང་ན་བློ་ཆོས་སུ་འགྲོ་བ་ཞུ་མཁན་དང་གཅིག། ཆོས་ལམ་དུ་འགྲོ་བ་ཞུ་མཁན་དང་གཉིས། ལམ་འཁྲུལ་བ་སེལ་བ་ཞུ་མཁན་དང་གསུམ། འཁྲུལ་བ་ཡེ་ཤེས་སུ་འཆར་བ་ཞིག་དགོས་གསུངས་ཏེ་ཡོད་མཁན་ནང་བཞིན་ནི་དོན་ཚན་བཞི་ཡོད་མཁན་ནི་ནང་ནས་དང་། བློ་ཆོས་སུ་འགྲོ་བར་བྱིན་གྱིས་རློབས། ཡང་ན་ཆོས་ཆོས་སུ་འགྲོ་བར་བྱིན་གྱིས་རློབས་གསུངས་ཏེ་ཡོད་མཁན་ནི་དོན་ཚན་དང་པོ་བོ་ཞུས་ཚར་ཏེ། ད་ང་དང་དོན་ཚན་གཉིས་པ་ཆོས་ལམ་དུ་འགྲོ་བ་གསུངས་པའི་གནས་སྐབས་ན་ཡིན་ནོག། འོ་ད་དེ་བོ་ལ་ང་དང་ཡིན་བདེན་པའི་ཡིན་ངན་སོང་གསུམ་མའི་སྡུག་བསྔལ་ཚང་མ་མཐོང་སྟེ། དེ་ནས་དེ་ཁ་ནས་ཐར་ཅེས་དང་། མཉམ་པོ་ང་དང་མཐོ་རིས་སི་མིའི་ལུས་རྟེན་ཡ་ང་དང་ཕུན་སུམ་ཚོགས་པ་ཞིག་ཐོབ་ཅེས་སི་ཕི་ཡ་དམིགས་ཡུལ་ཁུར་ཏེ་ཆོས་ཤིག་སྒྲུབ་པས་ན་དེ་ནས་དེ་ཆོས་པོའང་ཆོས་ལམ་ནང་བཞིན་ཅིག་མ་ཆ་ཡིན་ནོག་གསུངས་སོ། ད་ཆོས་ལམ་ནང་བཞིན་ཅིག་ཆ་ཅེས་སི་ཕི་ཡ་ང་དང་ངན་སོང་ངི་སྡུག་བསྔལ་གཅིག་པོ་ཞིག་མེན་པ། དེ་ནི་འཁོར་བ་ནང་ཡོད་མཁན་ནི་སྡུག་བསྔལ་པོ་ཚང་མ་ང་དང་སྡུག་བསྔལ་ཡིན་མཁན་དང་དེ་བས་ན་དེ་ནི་སྐྱོན་ཅིག་ཡོད་མཁན་པོ་ཚང་མ་ང་དང་ཧ་གོ་སྟེ་དེ་ནི་དེ་བས་ཁ་ནས་དེ་ང་དང་འཁོར་བ་ཡང་བསྐྱར་མི་འཁོར་ཅེས་སི་ཕི་ཡ་དེ་ནི་ག་ཟུག་ཆོས་ཤིག་སྒྲུབ་དགོས་ས་ནོག་གསུང་བ་མཛད་མཁན་ཧ་ལ་ལེ། འོ་དེ་ལམ་པོ་དེ་ནི་ལམ་ནང་བཞིན་ཅིག་གི་ཆོས་སྒྲུབ་མཁན་ཅིག་གྱུར་ཏེ་ཡོད་དེ་ནོག་གསུངས་ཏེ། ད་དེ་བོ་ལ་ང་དང་སྤྱི་ཡོངས་ནས་འཁོར་བའི་སྡུག་བསྔལ་བཤད་ཅེས་དང་། དམིགས་བསལ་ལས་རེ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 ་བཅོས་ཏེ་སྡུག་བསྔལ་བཤད་ཅེས་ནང་གཉིས་ཡོད་མཁན་ནི་ནང་ནས་དག་ས་ང་དང་ངན་སོང་གསུམ་མའི་སྐོར་པོ་མང་ཉུང་ཅིག་ཞུས་ཚར་ཏེ་མཐོ་རིས་སི་ད་ང་དང་སྡུག་བསྔལ་བོ་ག་ཟུག་ཡོད་མེད་ཞུ་ཡིན་ཅི་ན་ཡོང་སྟེ་ནོག། ད་དེ་ནང་ནས་ཡང་ད་ང་དང་གོ་མ་མིའི་སྡུག་བསྔལ་ཙམ་ཞིག་ཡོད་ཟེར་མཁན་པོ་ཞུས་ཏེ་ནོག་ཧ་ལ་རེ། ད་དེ་བོའང་སྤྱི་ཡོངས་ནས་མི་ཡ་དེ་ནི་སྡུག་བསྔལ་གསུམ་ཡོད་དེ་ནོག། དེ་ནང་ནས་ཡང་དམིགས་བསལ་ལས་མི་ཡ་སྡུག་བསྔལ་བརྒྱད་ཡོད་དེ་ནོག་གསུངས་སོ། ད་དེ་བས་ན་ནི་དང་པོ་སྐྱེ་བའི་སྡུག་བསྔལ་དང་། དེ་ནས་ག་ཟུག་རྒས་པའི་སྡུག་བསྔལ་ཟེར་མཁན་པོ་ཞུས་ཚར་ཏེ། ད་དེ་རིང་ང་དང་ན་བའི་སྡུག་བསྔལ་ནས་འགོ་འཛུགས་བཅོ་ཅེས་ཟེར་ནོག། སྐྱོད་པ་སང་ད་དེ་བོའང་ཁྱེད་དང་དག་ས་སྒམ་པོ་པའི་གསུང་ང་མཛད་མཁན་ནི་དྭགས་པོ་ཐར་རྒྱན་ནི་ནང་ང་ན་བའི་སྡུག་བསྔལ་ཡང་དཔག་ཏུ་མེད་དེ་མདོར་བསྡུ་ན་བདུན་ཡོད་དོ་གསུངས་སེ་འདུག། ད་སྤྱིར་བཏང་ནས་ན་བའི་སྡུག་བསྔལ་ཟེར་མཁན་པོ་མ་མང་པོ་ཞིག་ཡོད་ཀྱག། ཡིན་ནའང་དེ་ཚང་མ་ང་དང་མདོར་བསྡུས་ཏེ་ཁྱོང་ན་དེ་ནི་དོན་ཚན་བདུན་ནི་ནང་ང་ཡོང་ང་ནོག་གསུངས་སེ་འདུག་ལེ། དེ་ཡང་ཟུག་དྲག་པོ་བཏབ་པའི་སྡུག་བསྔལ་དང་ཞུས་ཏེ་དང་པོ། ད་ང་དང་ཅིག་ཅིག་ཅིན་ཀྱག་ཞུ་ན་མ་ནེ་ཟུར་མོ་མང་སྟེ་ཡང་མ་ནེ་ཟུར་མོ་ཧྲན་ཏེ་ཡོང་མཁན་ནི་སྡུག་བསྔལ་ཅིག་ཡོད་དེ་ནོག་གསུངས་ཟེར་དོ། ད་ང་དང་ཚང་མ་ཐུགས་ཁུར་ཟེར་ནོག། དེ་ནས་མི་ཁ་ཅིག་མང་སྟེ་ང་དང་ཟུར་མོ་མ་ནེ་ཧྲན་ཏེ་ཡོངས་ཏེ། དེ་ནས་ག་ཟུག་ང་དང་ཉལ་ཁྲི་ཁ་མ་ནེ་འདུག་མ་ཉན་པ། ལ་ལོག་རྐྱང་བཏང་དགོས་ཤེས་ཅན་དེ་ནས་ཀུ་ཅོ་མ་ནེ་ཀུ་ལུང་བཏང་ཅེས་ཅན་ནི། འོ་དེ་ཚོ་སྡུག་བསྔལ་མ་ཧྲན་ཏེ་ཅིག་ཡོང་ནོག་ལེ། འོ་དེ་ཚོ་སྡུག་བསྔལ་ཅིག་ཟུར་མོ་ཡོང་མཁན་ནི་སྡུག་བསྔལ་ཅིག་ཅིག་དེ་བོ་ཡིན་ནོག་གསུངས་ཏེ། ད་གཉིས་པའོ། དཔྱད་རྩུབ་མོ་བྱེད་པའི་སྡུག་བསྔལ་དང་ཟེར་ཏེ་དེ་ནས་ང་དང་ད་སྨན་དཔྱད་བཅོ་ཅེས་སི་གནས་སྐབས་སུ་ལ། དེ་ནས་མ་ནེ་ཁ་ཅིག་ཡོང་འདུག་ལེ། མ་ནེ་སྨན་དཔྱད་ཚང་མ་ཀའོ་མ་རྒྱལ་ལ་ཞིག་ནས་མཉམ་པོ་མེན་པ་ང་དང་འཇིགས་སྣང་ཅན་ཅིག་གི་སྨན་དཔྱད་ དཔེར་ན་ང་དང་གཟུགས་པོའི་ཁ་ཉི་མ་རེ་རེ་ནང་ཁབ་མ་ནེ་མང་པོ་བཏང་དགོས་ཤེས་ཅན། དེ་ནས་གཟུགས་པོའི་ཁ་ང་དང་དེའོ་མེན་པ་འཇིགས་སྣང་ཅན་ནི་ཅ་ལག་མ་མང་པོ་བཀར་ཏེ་ཡོད་ཅེས་ཅན། འོ་དེ་ཙོགས་སུ་དེ་ནི་ང་དང་མ་སྡུག་བསྔལ་ཅན་ཡོད་དེ་ནོག་གསུངས་ཏེ་གཉིས་པའོ། གསུམ་པའོ་ཁྱེར་ཏེ་ན་སྨན་ཚ་བ་བསྟེན་པའི་སྡུག་བསྔལ་དང་གསུངས་ཏོ། དེ་ནི་སྨན་ཚང་མ་ཁྱེར་ཏེ་ན་དེ་ནི་ག་ཟུག་ཚ་བའི་རིགས། དེ་ནི་སྨན་དོན་ན་མཉམ་པོ་མ་ནི་ཞིམ་པོ་མེད་མཁན་ནི་རིགས། དེ་ཟུག་ང་དང་ད་བསྟེན་འདོད་མེད་དེ་ཅིག་ན་བསྟེན་དགོས་ཤེས་ཅན་ནི་དེ་ཟུག་གི་སྡུག་བསྔལ་ཡོད་དེ་ནོག། འོ་དེ་ནས་བཞི་པའོ། བཟའ་བཏུང་སྙིང་ལ་འདོད་པ་འགོག་པའི་སྡུག་བསྔལ་དང་། ད་ང་དང་བདེན་པའི་ཟུར་མོ་ཞིག་ཡོང་ཚར་བའི་སྟེང་ནས་སྨན་པ་བསྟེན་ན་ནོག་པ་ལེ། སྨན་པ་བསྟེན་ཚར་བའི་སྟེང་ནས་རང་ང་དེ་ནས་བདེན་པ་ང་དང་འདོད་པ་ཡོད་མཁན་ནི་རིགས་ཚང་མ་བཀག་བཏང་ཅེས་ཅན་ནི། དཔེར་ན་ང་དང་མི་ཞིག་ག་ཟུག་ང་དང་ཁར་ཇི་ད་ཀའུག་ཞིག་ན་ནམ་རྒྱུན་འདོན་ཅེས་ལ་ཐད་པོ་ཡོད་ནའང་དེ་བོ་ཁྱེར་ཏེ་ན་ཁྱེད་རང་ཨི་བོ་མ་ཟ་ཨི་བོ་གནོད་འདུག་ཟེར་རན་ཅེ་ན་མཉམ་པོ། འོ་ད་དེ་ནི་དེ་བོའི་ཁ་ནས་ང་དང་ཡང་སྡུག་བསྔལ་ཞིག་ཡོང་ང་ནོག་གསུངས་ཏེ། ད་དེ་ན་གཙོ་བོ་ཁྱེར་ཏེ་ན་སྨན་པས་ངོ་སྲུང་བའི་སྡུག་བསྔལ་གསུངས་པ། དེ་ནི་སྨན་པས་མ་ནེ་ངོ་སྲུང་དགོས་ཤེས་ཅན་ནི། ཀའོ་ང་དང་ཁོང་ནི་ཅི་ཟེར་ན་དེ་ན་ནང་བཞིན་ཅིག་མི་ཉན་ཀ་མེད་ད་འགྱུར་ཏེ་ཡོད་མཁན་ཅིག་ཡོང་ང་ནོག། ཡོ་བྱད་ཟད་པའི་སྡུག་བསྔལ་དང་གསུངས་སོ། དེ་ནི་ང་དང་ད་ཁ་ཅིག་འོ་ཙོགས་སྨན་ཁང་མ་མང་པོ་བོར་ཏེ་བོར་ཏེ། འོ་ད་བདེན་པའི་ང་དང་འགྲོ་སོང་མ་མང་པོ་ཞིག་བཏང་སྟེ་ནང་ད་མ་ནེ་རྒྱལ་ཅེས་མ་ནེ་མེད་མཁན། ནང་ཁང་པ་ཚང་མ་མ་ནེ་སྟོང་པ་སོང་སྟེ། དེ་ནི་དེ་ཟུག་གི་གནས་སྟངས་ཅིག་ཡང་ཤར་ར་ནོག་ཟེར་ཏེ། སོང་པ་སང་ན་ཡི་ཙོགས་ཀུན། དེ་ནི་ང་རང་རའི་མིག་གིས་མཐོང་མཁན་མ་མང་པོ་ཡོད་པའི་ཧ་ལས་ཀ་བོ་ཁྱེར་ཏེ་ན། དག་ས་ང་འདུག་སྟེ་ཡོད་མཁན་ཡི་ཉེ་འཁོར་ཙོགས་ཅིག་ཡིན་ན་ཡང་སྔན་མ། དེ་ནི་མི་ཞིག་མ་ཟུར་མོ་ཧྲན་ཏེ་ཡོངས་ཏེ་སྨན་ཁང་ཆེན་མོ་ཆེན་མོ་མང་པོ་བསྟེན་ཏེ་དེ་ནི་ཁོང་ནི་པད་རེ་བ་ཆེན་མོ་ཞིག་ན་མཉམ་པོ་སྨན་བཅོས་བཅོས་པ་ཡིན་ན་ཡང་མཇུག་པའི་ཁ་དེ་ནི་ཁོང་རང་བདེན་པའི་ནང་ཁང་པའི་ནང་ནས་ཡོད་མཁན་ནི་འགྲོ་སོང་པོ་ཚང་མ་བཏང་སྟེ་ནང་དེ་ནི་ཁོང་ཟུར་མོ་ནི་མ་ནེ་མ་རྒྱལ་ལ་གྲོངས་ཆ་མཁན་དེ་ཟུག་ཡོང་འདུག་ལེ། འོ་དེ་སོང་པ་སང་ན་དེ་ནི་ང་དང་ཡང་འགྲོ་སོང་མ་མང་པོ་ཞིག་བཏང་སྟེ་ནང་པོ་ནི་ཚར་ཚར་ཚག་པ་འགྲོ་སོང་བཏང་སྟེ་ཡང་རྒྱལ་མི་ཐུབ་ཅེས་ཅན་ན་ཡོང་ང་ནོག། དེ་ཟུག་ང་དང་སྡུག་བསྔལ་ཞིག་ཡོང་ནོག་གསུངས་ནོག། དྲུག་པ་བོ་དེ་སྐྱོ། ད་བདུན་པ་བོ་ཁྱེར་ཏེ་ན་ཤི་དོགས་པའི་སྡུག་བསྔལ་རྣམས་ཡོད་དོ་གསུངས་སོ། ད་ང་དང་སྨན་ཁང་ན་ཡོད་མཁན་ནི་ནད་པ་ཚང་མ་དེ་ནི་མ་ནེ་ཚེར་ཁ་དེ་བོ་རང་ཡོང་ཀྱག། ཀ་བོ་ཁྱེར་ཏེ་ན་ད་ང་ཤི་མི་ཆ་ཧེ་བསམ་མཁན་ནི། འོ་དེ་ཙོགས་སེ་དེ་ནི་ང་དང་ཚེར་ཁ་ཡོང་ན་མཉམ་པོ་དེ་བོའི་ཁ་ནས་སྡུག་བསྔལ་ཅིག་ཡོང་ནོག། དེ་ལྟར་ན་ཡང་འཕགས་པ་རྒྱ་ཆེར་རོལ་པ་ལས། ད་རྒྱ་ཆེར་རོལ་པའི་མདོའི་ནང་ནད་བརྒྱ་མང་དང་ནད་ཐེབས་སྡུག་བསྔལ་གྱིས། འགྲོ་བ་གཙེས་ཏེ་མི་ཡི་ཡི་དྭགས་བཞིན་གསུངས་འདུག། ད་བདེན་པ་རང་ནད་དེ་ཙོགས་མ་ནེ་མ་མང་པོ་ནད་བརྒྱ་མང་ཡང་བཟོ་སྟེ་དེ་ནི་མ་ནེ་ནད་མ་ནེ་གྲངས་ཀ་མ་མང་པོ་ནང་ན་ཆ་ཅེས་ཡིན་ནོག། ད་དེ་ནང་ན་མདང་དེ་རིང་དུས་ཚོད་ཅིག་ཡིན་ན་ང་དང་སྔན་མ་ན་མེད་མཁན་ནི་ཟུར་མོ་སོ་མ་སོ་མ་ལོ་ནས་ལོ་ཟུར་མོ་སོ་མ་བིང་ཡིན། ལོ་ནས་ལོ་འཇིགས་སྣང་ཆེན་མོ་བིང་ཡིན། ལོ་ནས་ལོ་ང་དང་ཐབས་དེ་ནས་ཀའོ་སྨན་ནི་རིགས་ཚང་མ་བཅོ་ཅེས་ལ་མ་ཁག་པོ་ཆེན་ཅིག་ན་ཡོད་མཁན་ནི་གནས་སྟངས་ཅིག་ཡོད་དེ་ནོག། སོང་པ་སང་ན་འོ་དེ་ཙོགས་ལོ་བ་ལོ་ང་དང་ཟུར་མོ་སོ་མ་མང་པོ་མང་པོ་བིང་ཡིན་ཡོང་མཁན་དེ་ཚོ་གི་ཞེས་ཏེ་ང་དང་མི་མང་སྤྱི་ཡོངས་ལ་དེ་ནས་སོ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 ་ཨ་ད་བོ་རང་འཛམ་བུ་གླིང་གི་སྤྱི་ཡོངས་ལ་དེ་ནས་ང་དང་སེམས་འཚབ་ནང་འཇིགས་སྣང་ཅན་ནི་སྡུག་བསྔལ་ཅིག་ཡོད་དེ་ནོག་ལེ། འོ་དེ་ཙོགས་སྡུག་བསྔལ་དེ་ནས་ང་དང་མི་ཡུལ་ཚང་མ་སྐྱེས་ཚར་བའི་སྟེང་ནས་འོ་ཙོགས་སྡུག་བསྔལ་ཡོད་དེ་ཅིག་ན་སྡུག་བསྔལ་ནི་བདེན་པའི་རང་ང་དང་དགོས་ཤེས་མེད་དེ་ཅིག་ན་སྡུག་བསྔལ་ནི་ནམ་ཐར་ར་ནོག་བསམ་མཁན་ནི་ཚེར་ཁ་དེ་ན་འོ་རང་མ་ནེ་མེད་མཁན་དེ་ནི་མི་ཡི་ཡི་དྭགས་ནང་བཞིན་ཅིག་གྱུར་ཏེ་ཡོད་ཟེར་ཏེ་གསུངས་ཏེ་འདུག་པ། འོ་དེ་སྐྱོད་པ་སང་ད་ཡུ་ང་དང་གཙོ་བོ་རྒས་པའི་སྡུག་བསྔལ་ལས་ནོག། ཕྱི་ཕྱོགས་ན་བའི་སྡུག་བསྔལ་ལས་ནོག་ཞུ། དེ་ནས་ང་དང་ད་འཆི་བའི་སྡུག་བསྔལ་ཟེར་ཏེ་འཆི་བའི་སྡུག་བསྔལ་ལའང་ད་དེ་ན་ཐར་རྒྱན་ནི་ནང་ང་དེ་ནས་འཆི་བའི་སྡུག་བསྔལ་ཡང་དཔག་ཏུ་མེད་པའི་ཅི་ད་ང་དང་ཤི་བའི་བྱ་བའི་གནས་སྐབས་ནང་སྡུག་བསྔལ་མ་མང་པོ་ཞིག་ཡོང་ང་ནོག་ཟེར་ཀའོ། དཔེར་ན་ང་དང་སྐྱེ་ལུགས་གཅིག་ལ་ཤི་ལུགས་བརྒྱ་ཟེར་ཏེ་ཡོང་འདུག། འོ་དེ་ཙོགས་ང་དང་སྐྱེ་ཅེས་པོ་ཚང་མ་མ་ཡི་མངལ་ནས་སྐྱེ་མཁན་ཙོགས་ཤིག་ཡིན་ན་ཡང་ཤི་ཙ་ན་དེ་ནས་ང་དང་ཤི་སྟངས་སྣ་མིན་སྣ་ཚོགས་མ་མང་པོ་ཞིག་གི་ཁ་ནས་ཤི་ཡ་ནོག། ད་དེའང་གཙོ་བོ་རྒྱལ་པོ་ལ་གདམས་པའི་མདོ་ལས། རྒྱལ་པོ་ཆེན་པོ་དེ་བཞིན་དུ་འཆི་བདག་གི་གསལ་ཤིང་གིས་ཟུག་སྟེ། རྒྱགས་པ་དང་ནི་བྲལ། སྐྱབས་པ་ནི་མེད། མགོན་ནི་མེད། དཔུང་གཉེན་ནི་མེད། ནད་ཀྱིས་ནི་གདུང་། ཁ་ནི་སྐོམ། བཞིན་ནི་འགྱུར་གསུངས་ཏེ། ད་ཡིན་ན་བདེན་པའི་ང་དང་འཆི་བདག་གི་ཀ་བོ་ཁྱེར་ཏེ་ང་དང་ཟུམ་སེ་ཁྱེར་ཆ་ཙོགས་པའི་ད་ང་དང་གཙོ་བོ་རང་ཡང་སྲོག་བཅད་མཁན་ནི་བར་ཆད་ལ་སླེབས་པ་ན་མཉམ་པོ་ཤོར་ནོག་པ། ད་ང་གཟུགས་པོ་སྟོབས་ཆེན་མོ་ཡོད། ང་དེ་ནས་རྒྱབ་སྐྱོར་ཅོ་མཁན་ནི་ནང་མི་མང་པོ་ཡོད། ང་ཞ་གཉེན་དྲུང་པོ་མང་པོ་ཡོད། ང་ཞ་རྒྱུ་དཔལ་འབྱོར་ཅན་ཡིན། ང་ཞ་ཐོབ་གོ་ས་ཅན་ཡིན། ང་ཞ་ཆོས་སི་ཐོག་ནས་ཡང་ཐོབ་གོ་ས་ཡོད། ང་ཞ་སྲིད་དི་ནང་ནས་ཡང་ཐོབ་གོ་ས་ཡོད། ང་ཞའི་ནང་ང་དེ་ནས་ཅི་ཚང་མའི་ནང་གོ་བ་མ་ནས་མ་ཚང་མཁན་ཅིག་མེད་བསམ་མཁན་ཅིག་ཡོད་ན་ཡང་འོ་ད་རང་སྲོག་བཅད་མཁན་ནི་དེ་ནས་ག་ཟུག་ང་དང་འཇིགས་སྣང་པོ་སླེབས་པ་ན་མཉམ་པོ་ཅང་གང་ཅོ་ཅེས་མེད་མཁན་ཆགས་ནོག། སྐྱབས་ནི་མེད་མགོན་ནི་མེད་གསུངས་འདུག་ཨ། དཔུང་གཉེན་ནི་མེད་ཟེར་ཏེ་རང་དེ་ནས་གཉེན་དྲུང་པོ་རྒྱབ་ལོགས་ནས་རྒྱབ་སྐྱོར་ཅོ་མཁན་ཅི་ཞིག་ཡོད་ནའང་དེ་ཚང་མས་ཕན་ཐོགས་ཅེས་ཅང་ཅིག་མེད་ཀྱག། ད་ཁྱོད་རང་ནད་ཀྱིས་ནི་གདུང་གསུངས་སོ། དེ་ནས་ཁ་ཅིག་ང་དང་ཟུར་མོ་ཡོངས་ཏེ་གྲོངས་ཆ་མཁན་ཡོང་ང་ནོག། ཁ་ཅིག་དེ་ནས་དེ་བོ་མེན་པ་ང་དང་རྐྱེན་གཞན་དང་གཞན་འཕྲད་དེ་གྲོངས་ཆ་མཁན་ཡོང་ང་ནོག། འོ་ད་དེ་ནས་དེ་བའི་གནས་སྐབས་ལ་ད་འཇིགས་སྣང་རང་སྲོག་བཅད་དེ་ཐུག་པའི་གནས་སྐབས་ལ་ད་རང་ང་བདེན་པ་རང་ཤི་ཅེས་ཡིན་ཅེ་ར་བསམ་མཁན་རང་ང་དེའི་སེམས་པ་བོ་སླེབས་པ་ན་མཉམ་པོ་དེ་ནས་ཁ་སྐོམ་མ་ནོག། དེ་ནས་ང་དང་གདོང་པགས་ཚང་མ་འགྱུར་ཏེ་དེ་ནས་གདོང་པགས་ཚང་མ་སེའུ་འགྱུར་ཏེ་ཡོང་མི་ར། འོ་ཙོགས་ཡོང་བ་ཀྱང་དེ་ནས་རྐང་ལག་ནི་གཡོ་ཟེར་ཏེ་ད་ང་དང་རྐང་པ་ནང་ལག་པ་ཚང་མ་དེ་ནས་ག་ཟུག་ང་དང་འགུལ་མི་ཉན་ཅེས་ཅན་ཙོགས་དེ་ཟུག་གྱུར་ཏེ། ད་དེ་སྡུག་བསྔལ་ཚང་མ་ཐར་ཅེས་སི་ཕི་ཡ་ལས་ཤིག་ནི་ཅང་གང་ཅོ་ཐུབ་ཅེས་མེད་པ་ལས་ནི་མི་ནུས། ཁ་ཆུ་དང་སྣབས་དང་གཅིན་དང་ངན་སྐྱུགས་ཀྱིས་ནི་ལུས་ལ་གོས་ཟེར། དེ་ནི་བདེན་པའི་ང་དང་ཁ་ནས་ཁ་ཆུ་བིང་། སྣ་ཁུང་ནས་སྣབས་བིང་། དེ་ནི་ང་དང་ཆོས་ཕྱོགས་ཀར་མི་གཙང་བ་ཟེར་ར་ཙོགས་ཚང་མ་བིངས་ཏེ། དེ་ནི་དེ་ཙོགས་སེ་ཁ་ནས་སྐྱུག་པ་སྐྱུགས་སེ་ཟེར་ར་ཙོགས་དེ་བཙོག་པོ་ངན་པ་རིགས་ཚང་མ་དེ་ནི་རང་གཟུགས་པོའི་ཀ་གོས་ཏེ་ཀྱང་ན་གོས་ལག་རིགས་ཚང་མ་འགོ་འ་ནོག། དེ་ཟུག་གི་གནས་སྟངས་ཅང་ཤར་ར་ནོག་སོང་ནོག། ད་ང་དང་མི་ཤི་ཆ་གིས་པ། འོ་དེ་ནི་ད་སྒྲ་ངར་ངར་པོ་ནི་འདོན་ཟེར་ཏེ་དེ་ནི་ཁ་ནས་པད་ཀུ་ཅོ་ཀུ་ལིང་བཏང་ཅེ་ན་མཉམ་པོ། སྨན་པས་ནི་བོར་ཟེར་ཏེ་དེ་ནི་ང་དང་སྨན་པ་འོ་ན་སང་ད་ངས་མི་ཡོང་ཅེས་མི་རུག་ཧེ་ནད་པ་མ་ནི་མ་འུ་ཐུག་སོང་སེ་འདུག། ད་ཅང་ཉན་ཅེས་མི་རུག་ཟེར་ཏེ་དེ་ནི་ནད་པས་ཕངས་སེ་ཆ་ནོག། ནད་པ་བོ་སྨན་པས་ཕངས་སེ་ཆ་ནོག་མོལ་ཏེ་ཧ་ལ་ལེ། མལ་གྱི་ཐ་མ་ནི་ཉལ་ཟེར་ཏེ་ད་དེ་ཉལ་ཁྲི་བའི་ཀ་གཉིད་བཏང་ཅེས་པོ་ཁོ་རང་ཐ་མ་བོ་གྱུར་ཏེ་ཀྱང་ཉལ་ས་བོ་ཁོ་རང་འཁོར་བའི་རྒྱུན་ནི་ནུབ་སོང་ཟེར་དོ། ད་ཡི་འཁོར་བའི་ནང་གི་རྒྱུན་ནུབ་གསུང་མཁན་ནི་དོན་དག་པོ་དག་ས་ཡི་མ་ནི་འཇིགས་སྣང་དང་འཚབ་སྣང་ཅན་ནི་འོ་ད་དེ་ཁོའི་སྣང་བ་བོ་གནས་སྐབས་རིང་ང་དེ་ནི་མེད་མཁན་སོང་དང་ཅེས་ཤིག་ཡིན་ནོག། མ་ནི་གཞན་ཁོ་འཁོར་བ་འཁོར་ཅེས་ཅན་གྱི་ལས་ཤིག་བསགས་ཏེ་ན་ཡང་སྐྱར་དེ་ནི་དེ་བས་སང་ཚ་ལྷག་པའི་སྡུག་བསྔལ་ཅང་མྱོང་དགོས་ཤེས་ཅན་ཡོད་འགྲོ། འོ་ཙོགས་པ་ཡང་སྐྱར་ང་དང་འཁོར་བའི་ནང་སྐྱེ་ཅན་ཡང་ནི་ཡོད་དེ་ནོག་ལེ། ཡིན་ནའང་དག་ས་མཐོང་ནི་ཡོད་པའི་གནས་སྐབས་ན་ཡོད་མཁན་པོ་ཚང་མ་མཐོང་ཅེས་མེད་མཁན་འགྱུར་ར་ནོག། གཤིན་རྗེའི་མི་ནི་འཇིགས་སྐྲག་ཟེར། ད་རང་སྡིག་ཅན་ཅིག་ཡིན་ན་དེ་ནི་ང་དང་དག་ས་ཁ་ཅིག་བཤད་འདུག་བ། འོ་ད་དེ་ནི་ང་ནི་ཨ་ནི་ཕ་ལན་ཅིག་ཡོང་འདུག་པ། དེ་ནི་ཅིག་ཡོང་འདུག་པ། ད་ང་སྐྱོབ་སང་ང་ཡི་ཁོང་ནི་ཡོང་མ་བཅུག་ཨང་ཟེར་ར་ཙོགས་ཟེར་མི་འདྲ་མི་འདྲ་ཟེར་འདུག་བ་ལེ། འོ་དེ་ཙོགས་སེ་དེ་ནི་ང་དང་འཇིགས་སྐྲག་ཅན་ཡོང་ང་ནོག་ཞུ་ནོག། ད་དབུགས་རྒྱུ་བ་ནི་ཆད་ཟེར། ད་ང་དང་ཡིན་ན་ཟུག་དབུགས་ཕི་ལོག་ག་བཏང་ནོག། ནང་ངོས་ལ་ལེན་ན་ནོག། འོ་དེ་ཚང་མ་དེ་ནི་ང་དང་དབུགས་བཏང་མི་ཐུབ་ཅེས་ཅན་དབུགས་ཆད་དེ་འགྱུར་ར་ནོག། ཁ་དང་སྣ་ནི་གདངས་ཟེར་ཏེ་དེ་ནི་ང་དང་དབུགས་ཆད་ད་ན་མཉམ་པོ་མི་ཁ་ཅིག་དེ་ནི་ཁ་ནང་སྣ་ཚང་མ་གདངས་ཏེ་གྲོངས་མཁན་ཡོང་ནོག། འཇིག་རྟེན་འདི་ནི་དོར་ཟེར། ད་ང་དང་དག་ས་ཡོད་མཁན་ནི་ང་རང་ནང་ཁང་པ་གཉེན་དྲུང་པོ་མཛའ་བོ་ངོ་ཤེས་ཡུལ་པ་འོ་དེ་ནི་ང་དང་སུ་ཚང་མ་དེ་ནི་ཕངས་དགོས་ཤེས་ཅན་ཅིག་གྱུར་ཏེ་ཡོད་ནོག། འཇིག་རྟེན་ཕ་རོལ་ཏུ་ནི་འགྲོ་ཟེར། དེ་ནི་ང་དང་འཇིག་རྟེན་སྐྱེ་བ་རྟིང་མ་ཅིག་ལེན་ཅེས་སི་ཕི་ཡ་ད་འཁྱམས་ཏེ་ཆ་དགོས་ས་ནོག་གསུངས་ནོག་ད། སྐྱ་ཆེན་པོ་ནི་འདེགས། མུན་པ་ཆེན་པོ་ནི་གཞུག་གསུངས་འདུག། ད་འི་ཚང་མ་མང་ཆེ་རིག་པོ་དེ་ནི་སུ་ཞིག་ཡང་བར་དོའི་ནང་ཁུ་བ་འཁོར་དགོས་ཤེས་ཅན་ཅིག་ཡིན་ན་འོ་ད་ཙོགས་སེ་སྣང་བ་སྣ་མིན་སྣ་ཚོགས་ཤིག་ཡོང་ཡོད་ཀྱག་ཧ་ལས་བར་དོའི་ནང་ཁུ་བ། འོ་དེ་ནི་ང་དང་གཡང་ས་ཆེན་པོ་ནི་ལྷུང་ཟེར་ར་ཙོགས། དེ་ནི་ང་དང་གཡང་ས་ནི་བུ་ཆ་མཁན་ཙོགས། དེ་ནི་རྒྱ་མཚོ་ཆེན་པོ་ནི་ཁྱེར། ལས་ཀྱི་རླུང་ནི་འདའ། ས་ཚུགས་པ་མེད་པའི་ཕྱོགས་སུ་ནི་འགྲོ། ནོར་བགོ་བཤའ་བྱ་བ་ནི་མེད་ཟེར་ཏེ་དེ་ནི་འོ་ད་ཙོགས་བར་དོའི་ནང་སྣང་བ་སྣ་མིན་སྣ་ཚོགས་ཤིག་ཡོང་ཡོད་ཀྱག་ད། དེ་ནི་ཡིན་ནའང་དག་ས་ང་དང་ད་ནོར་ཅ་ལག་ཙམ་ཞིག་བསགས་ཏེ་ཡོད་ན་ཡང་འོ་ད་དེ་ནི་ནོར་ཚང་མ་བགོས་ཏེ་དེ་ནི་བཏང་དགོས་ཤེས་ཅན་ནི་ཁོའི་ཁ་མ་ནི་མེད་དེ་ནོག། དེ་ནི་ཀྱེ་ཧུད་མ། ཀྱེ་ཧུད་ཕ། ཀྱེ་ཧུད་བུ་ཞེས་ཟེར་ཏེ་ཟེར། ད་ནི་ངའི་ཨ་ཕ་ལེ། ངའི་ཨ་མ་ལེ། ངའི་ནོ་ནོ་ལེ། ནོ་མོ་ལེ་ཟེར་ཅེ་ནང་དེ་ནི་རང་ཁ་ནས་འབོད་དེ་ཅེ་ནང་དེ་འོང་ཁྱེར་ཏེ་ན་སེམས་པ་སྐྱོ་མོ་ཞིག་ན་མཉམ་པོ་མིང་འབོད་དེ་ཅེ་ནང་། དེའི་ཚེ་རྒྱལ་པོ་ཆེན་པོ་ཁྱོད་མ་གཏོགས་པ། སྐྱབས་དང་མགོན་དཔུང་གཉེན་ནི་གཞན་མེད་དོ། ད་རྒྱལ་པོ་ཁྱེད་རང་ འོ་ནོར་ཕྱུག་པོ་རྒྱུ་དཔལ་འབྱོར་མི་འདྲ་འདུག་པ་ཡིན་ན་ཡང་དེ་ནི་དེ་བས་གནས་སྐབས་ལ་ད་དགོས་ཤེས་ཅན་པོ་ཅི་ནོག་ཟེར་ན་མཉམ་པོ་འོ་དེ་ནི་དམ་པའི་ཆོས་ཤིག་མེད་ན་ཡང་ཅང་ཁྱོད་རང་སུས་སང་དེ་ནི་སྐྱབས་ཐུབ་ཅེས་ཅན་ཅིག་མེད་ཀྱག་ཟེར་ཏེ་གསུངས་སུ་འདུག་བ། འོ་དེ་སྐབས་ད་སང་ད་ང་དང་ཡི་བའི་ནང་གཙོ་བོ་མི་འགའ་ཤ་བའི་གནས་སྐབས་ལ་དེ་ནི་འགའ་ཤས་ཅན་གྱི་དུས་ཤིག་ང་དང་ཤར་རེ་ནང་མི་ཤར་རེ་ནང་ཅི་ཤེས། གལ་ཏེ་ཤར་རེ་ན་དེ་ནི་འོ་ཙོགས་པའི་དེ་ནི་ང་དང་འགའ་ཆ་ས་ན་རང་ཆོས་དག་ས་ཁྱུ་དེ་གནས་སྐབས་ལ་མཛད་མ་ཐུབ་ན་འོ་ད་འགའ་སྐྱིད་པ་དེ་ནི་འུ་ཚོགས་སྡུག་བསྔལ་མ་མང་པོ་ཞིག་ཡོང་ཀྱག་ཧ་ལ་ལེ། དེ་སྐབས་ད་སང་ད་དེ་བོ་ང་དང་རྒས་པའི་སྡུག་བསྔལ་གསུང་མཁན་པོ། རྒས་པ་དང་ན་བ་དང་འཆི་བའི་སྡུག་བསྔལ་ཟེར་ད་འོ་ད་དག་ས་ང་དང་ང་ལ་བཤད་མཁན་གཙོ་བོ་དེ་ནི་མི་ཤི་ཆ་ན་དེ་ནི་དེ་ཙོགས་སེ་སེམས་ཚེར་ཁོང་ཁྲོ་མ་མང་པོ་ཞིག་ན་མཉམ་པོ་ཤི་ཆ་ན་མཉམ་པོ་དེ་ཟུག་གི་སྡུག་བསྔལ་ཡོང་ང་ནོག་གསུངས་སོ་མཁན་ད་འཆི་བའི་སྡུག་བསྔལ་བས་ནོག་ག་ལ་ལེ། དེ་ནི་ད། དག་ས་ཡིན་ནའང་འཆི་བའི་སྡུག་བསྔལ་དང་བཞི་ཟེར་ཏེ་ད་སྐྱེ་རྒ་ན་འཆིའི་སྡུག་བསྔལ་བོ་ཞུས་ཏེ་ནོག། སོང་པ་སང་ད་ཨི་བའི་ནང་ནས་ཡང་ང་དང་དག་ས་རྒས་པའི་སྡུག་བསྔལ་དང་ན་བའི་སྡུག་བསྔལ་འཆི་བའི་སྡུག་བསྔལ་ཚང་མ་ང་དང་མིག་གིས་མངོན་སུམ་མི་མཐོང་རྒྱུ་ཡོད་པ་སང་ཙ་པིག་ཞིག་ང་དང་བདེན་པ་ཡིན་ནོག་བསམ་མཁན་ཡིད་ཆེས་སྐྱོ་ཅེས་ལ་ལས་སླ་མོ་ཡོད་ཀྱང་ཡིན་ནའང་སྐྱེ་བའི་སྡུག་བསྔལ་ཟེར་མཁན་བོ་ང་དང་དེ་ཙམ་ཞིག་ཡིད་དུ་མེད་པ་སང་། དྲན་ཅེས་ལ་མ་ཁག་པོ་ཞིག་ཆ་རོག། གལ་ཏེ་སྐྱེ་བའི་སྡུག་བསྔལ་ཨི་ཟུག་ཞིག་ཡོད་ཀྱག་ཟེར་ཏེ་ད་ང་དང་ཉིང་མཚམས་སྦྱོར་བ་སྐྱེ་བ་ཡིན་ཟེར་ཏེ་མ་ཡི་མངལ་ལ་རང་གི་རྣམ་ཤེས་པོ་དེ་ནང་གོ་འཛུལ་ཚར་བ་དེ་ནས་ཕར་ལ་སྐྱེ་བ་གྱུར་ཏེ་ཡོད་དེ་ནོག་ཟེར་ཏེ་ད་མ་ཡི་མངལ་ལ་གནས་སྐབས་ལ་སྡུག་བསྔལ་མ་མང་པོ་ཞིག་ཡོད་མཁན་ཤ་དེ་ནོག་པོ། དེ་ནས་དེ་ཚང་མ་ང་དང་ཐུགས་ཀྱི་ཆ་ཅེས་ལ་ཙ་པིག་ཞིག་ཁག་པོ་རིག་ཡོད་དེ་ནོག་ཧ་ལ་ལེ། ཡིན་ན་ཡང་དེ་ནས་གཙོ་བོ་ཁྱེད་དེ་ན་སྐྱོབ་པ་རིན་པོ་ཆེ་གསུང་ང་མཛད་མཁན་ནི་དེ་ནི་ག་ཟུག་ང་ལ་ནི་དྷརྨ་ཀིརྟིའི་ཞལ་ལུང་དེ་ན་ཙོགས་པ་དེ་ནི་ང་དང་ཡིན་དག་ས་ཀུན་བཟང་བླ་མའི་ཞལ་ལུང་འོ་དེ་ཙོགས་སུ་དེ་ནི་ཕྱག་དཔེ་ཡོད་ནི་ནང་ང་དེ་ནི་དེ་ནང་ད་ང་དང་ཡིན་ཅིག་ཞོག་ག་རེ་རྒྱ་གར་རི་མཁས་པ་འོ་ནི་མཛད་མཁན་ནི་དེ་ནི་ག་ཟུག་ཕྱག་དཔེ་ཡོད་ནི་ནང་ང་ཡོད་མཁན་ནང་བཞིན་ཅིག་ཞུས་ཏེ་མེད་ནི་ཡང་མ་ནི་ཁུངས་མེད་མཁན་ཅིག་དེ་ཟུག་ཞིག་མེན། དེ་ནི་དེ་ན་ནང་དག་ས་མཉམ་མེད་སྒམ་པོ་པའི་གསུང་ང་མཛད་མཁན་ནི་དྭགས་པོ་ཐར་རྒྱན་ནི་ནང་དེ་ཟུག་གསུང་ང་མཛད་དེ་ཡོད་ནོག་ཇུ། འོ་ད་དེ་ནི་གཙོ་བོ་ང་དང་ཐུགས་ཀྱི་མ་ཆེ་ཙ་ན་མང་ཆེ་རིག་པོ་དེ་ནི་ཕྱག་དཔེ་རང་ང་ཁུངས་གཏུགས་ཏེ་མེད་ནི་གཞན་ང་དང་ཐབས་ཅང་གང་མེད་མཁན་ཅིག་གྱུར་ཏེ་ཡོད་ནོག། འོ་དེ་སོང་པ་སྐྱེ་བའི་སྡུག་བསྔལ་ཟེར་མཁན་ཀུན་དང་གཙོ་བོ་དེ་ཚོ་ཕྱག་དཔེ་ནང་གསུངས་ཏེ་ཡོད་མཁན་ནང་བཞིན་ཅིག་ཞུས་ཏེ་ཡིན། དེ་ནས་ད་དེ་ནས་རྒ་བའི་སྡུག་བསྔལ་ན་བའི་སྡུག་བསྔལ་འཆི་བའི་སྡུག་བསྔལ་ཟེར་ཏེ་ད་མི་ཡར་སྐྱེ་རྒ་ན་འཆིའི་སྡུག་བསྔལ་བཞི་ཡོད་མཁན་པོ་ཞུ་ཚར་ཏེ་ད་སྡང་བ། དགྲ་སྡང་བ་དང་ཕྲད་ཀྱིས་དོགས་པ་དང་ཟེར་ཏེ་ད་ནི་ང་དང་ད་མ་ཐད་མཁན་ཅིག་མ་འགྲིག་མཁན་ཅིག་མ་དགའ་མཁན་ཅིག་ཐུག་པ་ན་མཉམ་པོ་དེ་ནི་ཡང་སེམས་སི་ནང་གོ་ང་དང་སེམས་ཚེར་ཁོང་ཁྲོ་ཡོང་ང་ནོག། འོ་དེ་སོང་པ་སང་ན་དེ་ནི་ང་ཨི་མིའུ་ནང་མ་ཐུག་པས་ན་ཧེ་བསམ་མཁན་ནི་བསམ་པ་ཅིག་ཡོད་དེ་ཅིག་ནང་ཐུག་གིན་ཆ་རྒྱབ་པ་ད་འོ་དེ་ཚོ་ང་དང་ཡང་དཀའ་ངལ་ཅིག་ཡོད་ཀྱག་ཞུ་ནོག་ད། སོང་པ་སང་ནི་ད་དེ་བོ་དག་ས་ང་དང་དག་ས་དེ་བོ་ཡོང་འདུག་ལེ། ད་མི་ཚེ་འདི་ནི་ཁ་ང་དང་ལོངས་སྤྱོད་ཆེན་མོ་ཅན་ཅིག་བསགས་ཏེ་ཡོད་ན་ཡང་དེ་ནི་ང་དང་ད་དེ་བོ་ལ་ཡང་འཇིགས་སྣང་ཅན་ཅིག་སུ་བ་ཟེར་ན་རང་ངི་དེ་ནི་ལོངས་སྤྱོད་ཚང་མ་རྐུས་ཏེ་ཁྱེར་ཅེས་ཅན་ནི་དཔེར་ན་གཉེན་གྱི་ཇག་པ་མཚན་གྱི་རྐུན་མ་ཞུས་ཏེ་དེ་ནི་མཚན་ནི་ནང་གོ་རྐུན་མ་ཡོང་ཅེས་ཉི་མ་ཇག་པ་ཡོང་ཅེས་སི་འཇིགས་སྣང་། སྤྱིར་བཏང་ནས་དེ་ནི་ང་དང་བདེན་པའི་ལོངས་སྤྱོད་འབྱོར་བ་ཙམ་ཞིག་ཡོད་ན་ཡང་དེ་ཙམ་ཞིག་དེ་ནི་ང་དང་མགོ་མ་དང་བསགས་ཅེས་ཅན་ནི་ང་དང་སྡུག་བསྔལ། དེ་ནི་བར་དུ་སྲུང་བར་བཅོ་ཅེས་སི་སྡུག་བསྔལ། ཐ་མ་དེ་ནི་དེ་བོ་ཁྱེད་དེ་ནི་སུ་ཞིག་གིས་དེ་ནི་ང་དང་ག་ཟུག་ང་དང་བཀོལ་སྤྱོད་རྒྱ་ལ་ཅིག་ཆོད་མི་ཐུབ་ཅེས་སི་སྡུག་བསྔལ། དེ་ནི་དེ་སྟེང་ན་ཐ་མ་ང་དང་མི་ཤི་ཚར་བའི་སྟེང་ནས་ཡང་རང་གི་སེམས་སི་ནང་གོ་ད་མ་ནི་སུ་སང་སུའང་བཏང་མ་ཉན་མཁན་ཅིག་གྱུར་ཟེར་མཁན་ནི་དེ་ཚོ་སེམས་ཚེར་ཁོང་ཁྲོ་མ་མང་པོ་ཡོང་ཅེས་ཅན་ནི་ཅ་ལག་ཅིག་གྱུར་ཏེ་ཡོད་དེ་ནོག་ལེ། འོ་དེ་སོང་པ་སང་ནི་དེ་ནི་ང་དང་ད་ནོར་ལོངས་སྤྱོད་ཅིག་ཡོད་ན་ཡང་དེ་བའང་མི་གཞན་མ་ཞིག་གིས་ཁྱེར་བཏང་ཅེས་ཅན་ནི་རང་དཀའ་ངལ་འོ་དེ་ཟུག་ཡོང་ང་ནོག་གསུངས་ཏེ། དེ་སོང་པ་སང་ནི་མགོན་པོ་ཀླུ་སྒྲུབ་པས་དེ་ནི་བསགས་དང་བསྲུང་དང་སྤེལ་བས་ཉམ་ཐག་པ། ནོར་ནི་ཕུང་ཁྲོལ་མཐའ་ཡས་ཤེས་པར་བྱ་གསུངས་འདུག་པ། ད་ང་དང་མགོ་མ་བསགས་པ་བསགས་ཐུབ་ཅེས་ལ་ཁོ་རང་ཁག་པོ། བར་དུ་སྲུང་ཐུབ་ཅེས་ལ་ཁག་པོ། ཐ་མ་ང་དང་སྤེལ་ཐུབ་ཅེས་ལ་ཁག་པོ་ཡོད་མཁན་ནི་ཨི་ཙོགས་པའི་ནོར་ཅ་ལག་ཚང་མ་དེ་ནི་བདེན་པའི་རང་རང་ང་གྱོང་གུད་ཆེན་མོ་ཞིག་བཏང་མཁན་ཡིན་མཁན་ལ། དེ་ནི་ཨི་བོའི་ཁ་ནི་ང་དང་སྐྱོན་ཆེན་མོ་ཞིག་གི་མི་ཚེ་ནང་ཁུ་ཨ་ཆོས་ཅོ་ཅེས་ཤིག་ཡིན་འགྲོ། མི་ཚེ་ཕུད་ཅེས་ཤིག་ཡིན་འགྲོ། ཅི་ཚང་མའི་ཁ་ང་དང་སྐྱེ་བ་རྟིང་མ་ཙོགས་ཤིག་ཕིའང་དཀའ་སྐྱིལ་ཆེན་མོ་བཏང་མཁན་ཅིག་ཡིན་མཁན་ལ་ང་དང་ཧ་གོ་དགོས་ས་ནོག་ཟེར་ཏེ་གསུངས་འདུག་པ། འོ་དེ་སྐྱོད་པ་སང་ནི་ད་ང་དང་འོ་ཙོགས་པའི་སྡུག་བསྔལ་མ་མང་པོ་ཞིག་ཡོང་བ་ཀྱག་ཀའོ། དེ་ནི་ང་དང་མི་སྡུག་པ་དང་འཕྲད་པའི་སྡུག་བསྔལ་ཞུས་ཏེ། སོང་པ་སང་ན་རྗེ་བཙུན་མི་ལ་རས་པས་དེ་ནས་རྣམ་མགུར་རི་ནང་ང་དེ་ནས་ག་ཟུག་གོ་མ་རྒྱལ་པོ་ཞིག་གིས་ད་འབུལ་བ་མ་རྒྱ་ཆེན་མོ་ཕུལ་ཅེས་ལ་རྗེ་བཙུན་སྒྲོལ་མའི་ལུང་བསྟན་ན་མཛད་མཁན་ནི་རྒྱལ་པོ་བོས་བཙལ་ཏེ་ཁྱེད་རང་ན་མཉམ་པོ་ཞག་ཞིག་དེ་ནས་སྒོམ་སྒྲུབ་པ་མཛད་མཁན་ནི་མི་ཞིག་མཐོང་ས་ཁྱེད་རང་སུ་ཡིན་ཟེར་ཏེ་དྲིས་པ་སང་། འོ་ད་མི་ལ་རས་པས་ང་མི་ལ་རས་པ་ཞེས་བྱ་ཡིན། དེང་སང་ནོར་ལ་དགོས་པ་མེད། འོ་ང་མི་ལ་རས་པ་ཟེར་མཁན་པོ་ཡིན་རྒྱལ་པོ། ཡིན་ན་ཡང་མདང་དེ་རིང་དུས་ལ་ང་ནོར་ཅ་ལག་ཟེར་མཁན་པོ་དགོས་ཤེས་ཤིག་ཅང་ཁག་ཅན་མེད། ཉེ་རང་ང་ནོར་ཅ་ལག་འབུལ་བ་ཕུལ་ལ་སྐྱོད་དོག་པ་ཡིན་ན་ང་འབུལ་བ་དགོས་ཤེས་མེད། ཟང་ཟིང་ཚགས་སུ་མི་ཚ་སྟེ་གསུངས་དང་། ང་ཨི་ཙོགས་སེ་ཟང་ཟིང་གི་ཅ་ལག་ཚང་མ་དེ་ཙམ་ཞིག་གི་སྙར་ཏེ་འདུག་མཁན་མི་མེན། ཅི་ཞུ་ན་དང་པོ་གསོག་སྒྲུབ་སྡུག་བསྔལ་མེད། བར་དུ་སྲུང་སྐྱོབ་སྡུག་བསྔལ་མེད། ཐ་མ་ཆགས་ཞེན་སྡུག་བསྔལ་མེད་གསུངས་དང་། ད་གོ་མ་གོ་མ་ངས་ནོར་གསོག་སྒྲུབ་ཅོ་ཅེས་སི་ཕི་ཡ་སྡུག་བསྔལ་ཅང་མེད་ལ། བར་དུ་ངས་ནོར་བུ་སྲུང་སྐྱོབ་ཅོ་ཅེས་སི་སྡུག་བསྔལ་ཅང་ང་མེད་ལ། ཕྱི་མ་རྟིང་མ་རྟིང་མཇུག་པའི་ཁ་དེ་ནས་ང་ཨི་བའི་ཁ་ཆགས་ཞེན་ཡོང་ཅེས་སི་སྡུག་བསྔལ་ཅང་མེད་ཟེར་ཏེ་གསུངས་ཏོ། འོ་ད་དེ་སྐྱོད་པ་སང་ང་ཏང་ནོར་ཅ་ལག་ནང་ཐོབ་གོ་ས་ནང་དེ་ཚང་མའི་ཁ་མང་པོ་ཞིག་གི་དེ་ནས་ག་ཟུག་ཉར་ཏེ་བོར་པ་སང་ད་དེ་ཚང་མ་མི་ཞིག་གིས་ཁྱེར་མི་བཏང་ཧེ་སུ་ཞིག་ཐུག་མི་ཡོང་ཧེ་བསམ་མཁན་ནི་དེ་ནས་ཐེ་ཚོམ་ནང་དོགས་པ་ནང་མཉམ་པོ་རགས་ཏེ་འོ་ཙོགས་སྡུག་བསྔལ་མ་མང་པོ་ཞིག་ཡོང་བ་ཀྱང་སོང་པ་སང་། ཡི་ཙོགས་ཀུན་ད་ང་ཏང་ནོར་ཅ་ལག་ཙོགས་ཤིག་ཡིན་ན་ཡིན་ནོག། ཡང་མེད་ན་རང་མ་ཐད་མཁན་མ་དགའ་མཁན་མ་འགྲིག་མཁན་ནི་མི་ཞིག་ཙོགས་ཤིག་ཐུག་ན་ཡང་སེམས་སི་ནང་གོ་བ་དེ་ནས་དེ་ཙོགས་སྡུག་བསྔལ་མ་མང་པོ་ཞིག་ཡོང་ང་ནོག་ལེ། དཔེར་ན་དེ་འོ་ཞིག་ང་ཏང་ཆ་ན་ཡང་དེ་མི་བོ་ང་མ་འགྲིག་མཁན་ནི་མི་བོ་འདུག་སྟེ་མེད་ད་ཧེ་བསམ་མཁན་ནི་བསམ་པ་ནང་རགས་ཏེ་སོང་པ་སང་ནི་ཨི་ཚང་མ་གཙོ་བོ་དེ་ནི་ང་ཏང་སྡང་བ་དགྲ་དང་འཕྲད་པ་དོགས་ཀྱི་སྡུག་བསྔལ་ཟེར་ཏེ་འོ་ད་དེ་བོ་ཡོང་བ་ཀྱག། དེ་ནི་ང་ཏང་སྡུག་པ་དང་བྲལ་བའི་སྡུག་བསྔལ་ཞུ་ནོག་ད། སྡུག་པ་ཟེར་མཁན་པོ་རང་ང་ད་འགྲིག་མཁན་ནི་རིགས་ཟེར་ནོག་པ་ལེ། དཔེར་ན་རང་ང་ཉེ་མོ་ཡོད་མཁན་གཉེན། འོ་ད་དེ་ནི་རང་ངི་ཕ་མ་ནང་མི་འོ་ནི་རང་ང་བྱམས་པོ་བཅོས་ཏེ་ཙམ་ཞིག་དེ་ནི་རྒྱལ་ལ་ཞིག་བཅོས་ནང་དེ་ནི་ཁོང་ཚང་མ་ནང་མཉམ་པོ་འབྲལ་ཆ་ན་མི་ཆ་ཧེ་ཞག་ཤིག་ན་ང་ཁོང་ནང་འབྲལ་ཏེ་ཆ་མི་དགོས་ས་ཧེ་བསམ་མཁན་ནི་སྡུག་བསྔལ། ད་དེ་འོང་ཁྱེད་དེ་ན། ད་སྤྱིར་བཏང་ནས་ང་ཏང་འཇིག་རྟེན་ནི་ཁ་ཡོད་མཁན་ཚང་མ་རང་ཕྱོགས་ལ་ཆགས་པ་དང་གཞན་ཕྱོགས་ལ་སྡང་བ། འོ་དེ་གཉིས་ཀའི་ནང་ནས་དེ་ནི་ང་ཏང་ཨི་ཚང་མ་ཡོང་སེམས་ཀྱི་ཧ་ལས་ཆགས་སྡང་ཤུགས་ཆེན་མོ་ཡོད་མཁན་པའི་བྱས་ཏེ། གལ་ཏེ་ང་ཏང་ཆགས་པ་དེ་ཙམ་ཞིག་མེད་ནོར་ཅ་ལག་ལ་དེ་ནི་སྲོག་དེ་ཙམ་ཞིག་ཡོང་བ་མེད་མཁན་ཅིག་ཡིན་ན་ཁོ་མི་སུ་དང་སུ་ཞིག་ཐུག་ན་ཡང་འགྲིག་ཆ་ཆ་ཅན་ཅིག། དེ་ནི་ཅ་ལག་མ་ནི་མང་པོ་ཞིག་ཡོད་ན་ཡང་ཁོ་ནི་ཁོ་སེམས་འཚེར་ནང་ཁོང་ཁྲོ་དེ་ནི་དེ་ཙོགས་སུ་ཚེར་ཀ་མ་མང་པོ་ཞིག་མི་ཡོང་ཅེས་ཞིག་ཏན་ཏན་ན་ཁོ་གྱུར་ཏེ་ཡོད་དེ་ནོག། ཡིན་ནའང་ཨི་ཚང་མ་ཅི་ཁ་ནས་ཡོང་ཀྱང་ཞུ་ན་ཆགས་པ་ནང་སྡང་བ་ཤུགས་ཆེན་མོ་ཡོད་མཁན་པའི་བྱས་ཏེ་ད་མི་ཡོང་ལ་དཀའ་ངལ་ལི་ཙམ་ཞིག་ཡོང་ཀྱང་། སོང་པ་ས་ནི་རང་ངི་སེམས་སི་ཁ་ནས་ཆགས་སྡང་རྨོངས་གསུམ་ཉུང་བཅུག་ཐུབ་ན་ཕི་ལོགས་སེ་ང་ཏང་ཅ་ལག་ཅི་རིན་ཆེན་མོ་ཞིག་ཡོད་ནའང་དེ་བའི་ཁ་ནས་ང་ཏང་མི་གཞན་མའི་སྐུ་སྐྱེ་རང་ན་ཡོང་བོར་སྡུག་བསྔལ་ལང་དེ་ཙོགས་སེམས་འཚེར་ཁོང་ཁྲོ་ཞིག་ཏན་ཏན་ན་ཡོང་ཅེས་མི་རུག་ག། འོ་དེ་ཙོགས་ཡིན་ཀྱང་ད། ད་རང་ང་ཏང་མཛའ་བོ་ངོ་ཤེས་ཙོགས་ཤིག་ཡིན་ན་རང་ནང་ཁང་པའི་མི་ཙོགས་ཤིག་ཡིན་ན། དམིགས་བསལ་ལས་དེ་ནི་ང་ཏང་རང་ཡང་ཕ་མ་དེ་ནི་བུ་ཕྲུག་བར་བརྩེ་བ་ཆེན་མོ་ཅན་ཅིག་ཡོད་ན། ད་དེ་ཕ་མ་འོ་ནི་ཁྱེད་དེ་ན་ཕྲུ་གུ་དེ་ན་ནི་ཨ་མ་ལས་ཙོགས་ཤིག་རང་ང་ཕྲུ་གུའི་ཕ་མ་ནི་ཧ་ལས་ཤེས་སེ་མ་ནང་རྟགས་ཆེན་མོ་ཞིག་བོར་ར་ནོག་ལེ། ངའི་ཕྲུ་གུ་བོ་ལྟོགས་ཏེ་ཆ་མི་ར་རེ་སྐོམ་སྟེ་ཆ་མི་ར་རེ་ཟུར་མོ་ཡོང་མེད་དེ། ཁོ་དེ་ནི་བདེན་པའི་རང་ང་དཀའ་ངལ་ཞིག་འཕྲད་ད་མེད་ད་ཧེ་ཟེར་ཏེ། འོ་དེ་ཙོགས་ཡ་ཕ་མ་འོ་ནི་དེ་ནི་བདེན་པའི་ང་ཏང་ཅི་ཞོག་ག་རེ་ད། ཕྲུ་གུའི་ཕ་མ་སེམས་འཚེར་ཆེན་མོ་ཅན་ཡོད་དེ་ནོག། ཡིན་ནའང་དེ་རིང་ཕྲུ་གུ་ཁ་ཅིག་བསམ་པ་མེད་མཁན་རེ་ཡང་ཡོངས་ཏེ་དེ་ནི་རྟིང་མཇུག་པའི་ཁ་རང་ཡང་ཕ་མའི་དག་ས་ཚགས་པར་ཙམ་ཞིག་དྲིན་ལན་མཛད་ད་ནང་དེ་ནི་དྲིན་ལན་ལོག་འཇལ་བཅོས་ཏེ་དེ་ནི་དྲིན་ལ་དྲིན་ལན་རྒྱལ་ལ་བཅོས་ཏེ་མ་ཁོ་ར། དེ་ནི་ཕ་མ་སོག་པོ་བཅོས་ཏེ་ནང་ཁང་པ་ནས་ཕ་མ་དེ་ནི་ཕིངས་སེ་དང་ཙོགས་སེ་དེ་ཟུག་ང་ཏང་ན་སྟངས་རེ་ཡང་ཤར་ར་ན་འོ་ད་དེ་བོ་དེ་ནི་ང་ཏང་ཆོས་དང་འགལ་ཏེ་མ་ཚད་པའི་འཇིག་རྟེན་ནི་འགྲོ་སྟངས་ནང་བཞིན་ཅི་ཡང་འགལ་ཏེ་ཡིན་ནོག་བ། སྐྱོད་པ་སང་ནི། གོ་མ་རང་མ་ཁྱུད་ལྡན་མ་ལྡན་ཟ་ན་རང་ཕ་མེས་མ་ནི་སུ་ཞིག་ང་ཏང་ཉར་རེ་ན་ལ་ལེ། གོ་མ་ནི་ང་ཏང་དང་དེ་རིང་པད་མ་ནི་འཇིག་རྟེན་ནི་ན་སྐད་གྲགས་ཅན་ནི་མི། ད་མ་ནི་ལས་ཁུངས་ནི་ན་ལས་ན་ཚ་མཐོན་པོ་ཅན་ནི་འགྲོ། ཆོས་ཁྲིད་ཀ་བཞུགས་མཁན་ནི་བླ་མ་ཞིག་ཡིན་འགྲོ་སུ་ཞིག་ཡིན་ན་ཡང་གོ་མ་ནི་ཨ་མའི་ཁོག་པ་ནི་སྐྱེས་ཟ་ན་ང་ཏང་མིང་ཁུར་ཏེ་བིངས་སེ་མེད་ཀྱང་སློབ་སྦྱོང་ཚང་མ་ཁུར་ཏེ་བིངས་སེ་མེད་ཀྱང་ཆོས་སི་ཉམས་ལེན་ཚང་མ་ཁུར་ཏེ་བིངས་སེ་མེད་དེ་ནོག་བ། དེ་ནང་ཀུ་ལེ་ཀུ་ལེ་ང་ཏང་ཆེན་མོ་ཆ་ཅེས་པོ་ན་ཨ་མ་འོ་ནི་དེ་ནི་དེ་ན་ནང་ཕ་མ་འོ་ཚང་མས་མ་ནི་ང་ཏང་མ་ནི་ནང་རྟགས་བོར་ཏེ་ཕྲུ་གུ་སློབ་སྦྱོང་རྒྱལ་ལ་ཞིག་དང་ཕྲུ་གུ་སྤྱོད་ལམ་རྒྱལ་ལ་ཞིག་ཆ་བཅུག་སྟེ་བོར་ཏེ་ནོག་པ། རྟིང་མཇུག་གི་ཕེ་རང་མགོ་ཐོན་ན་ན་མཉམ་པོ་ཕ་མ་འོ་ལ་ཚང་མས་སང་སྡུག་པོ་ཞིག་སྡུག་བསྔལ་ཞིག་བཏང་ན་དེ་ནི་བདེན་པའི་འོས་པ་ཁོ་རང་མེད་ནོག་བ་ལེ། སྐྱོད་པ་སང་འོ་ཙོགས་མཛད་མཁན་ཡོད་ན་དེ་ནི་ང་ཏང་ཆོས་སི་ནང་ནས་འགལ་བ་མ་ཚད་པའི་འཇིག་རྟེན་ནི་ནང་ན་ཡང་འོ་ད་འགལ་ཆ་ཆ་ཅན་གྱི་གྱུར་ཏེ་འདུག། དེ་གསུངས་པ་ད། ཕ་མ་བུ་ཕྲུག་ལ་བརྩེ་བ་ཡོད་མཁན་ཅིག་ཡིན་ན་དེ་ནས་དེ་ཙོགས་སེ་ང་དང་རང་རེ་རང་ཕྲུག་ཚང་མ་བྲལ་ཏེ་ཆ་དགོས་སུ་འགྲོ། ཡང་ན་ཕྲུ་གུ་ཁྱེད་དང་ཕ་མ་ནང་བྲལ་ཏེ་ཆ་དགོས་སུ་འགྲོ། འོ་དེ་གནས་སྐབས་ལ་དེ་ནས་སེམས་ཟེར་ན་དགོས་སེམས་ཚེར་ཁོང་ཁྲོ་ཡོང་ནོག་གསུང་མཁན་པོ་གཙོ་བོ་དེ་ནས་ཕ་མ་ནང་བུ་ཕྲུག་གི་བར་ལ་བརྩེ་བ་ཤུགས་ཆེན་མོ་ཡོད་མཁན་ཅིག་ཕ་མ་ནང་བུ་ཕྲུག་གི་བར་ལ་ང་དང་ནམ་རྒྱུན་འཆམ་པོ་ཡོད་མཁན་ཅིག་ག་ཡོང་ནོག་མ་ནི་འཆམ་པོ་མེད་མཁན་ཅིག་ལ་ཨི་ཙོགས་སེ་སྡུག་བསྔལ་ལ་ཡོང་ཅེས་ཁག་པོ་ཡིན་ནོག་ཨ་ལ་ལེ། འོ་དེ་སྐྱོད་པ་ད་དེ་ཟུག་གི་འཆམ་པོ་ཡོད་དེ་གནས་སྐབས་ལའང་དེ་ནས་བརྩེ་བ་ནང་ཆགས་པ་གཉིས་ཀ་མ་ནི་ནོར་མ་ནི་མ་བཅུག་པ་མི་ཡང་བརྩེ་བ་དགོས་ས་ཀྱང་ཡིན་ནའང་དེ་ཙམ་ཆགས་པ་ཤུགས་ཆེན་མོ་ཡོང་ན་ད་རེས་ཞུ་མཁན་ཙོགས་ཆགས་པ་ནང་སྡང་བ་གཉིས་ཀའི་སྦྱར་ཏེ་ང་དང་བྲལ་ཙ་ནའང་བྲལ་ཐོབ་བྱེད་ལ་མ་ཁག་སུ་ཀྱང་ནི་དཀའ་ངལ་བར་དོ་ཅིག་འཕྲད་ད་ཀྱང་སོང་པ་སང་འོ་དེ་བོ་དེ་ནས་སྡུག་པ་དང་བྲལ་བའི་སྡུག་བསྔལ་ཞུ་ཀྱང་ད། འོ་དེ་ཙོགས་སེ་དོན་དག་དེ་ནི་ང་དང་ཡིན་ད་མི་ཡ་ཀ་བོ་སྐྱེས་པ་རྒ་བ་ན་བ་འཆི་བ་ཟེར་ཏེ་སྡུག་བསྔལ་བཞི། དེ་ནི་ལྟེ་བའི་ཁ་སྡང་བ་དགྲ་དང་འཕྲད་ཀྱི་དོགས་པ་དང་ཟེར་སྐད་དེ་ནི་ང་དང་སྡུག་པ་དང་དེ་ནི་མི་སྡུག་པ་དང་འཕྲད་པའི་སྡུག་བསྔལ་ཞུ་མཁན་དང་ལྔ། དེ་ནི་ངན་པ་ཆང་དང་བྲལ་བའི་སྡུག་བསྔལ་དང་ཞུ་མཁན་དང་དྲུག། དེ་ནས་ད་བདུན་པ་བོ་ཅི་ནོག་ཞུ་ན་ཡོད་པ་ཚོད་སྐྱོང་མི་ཐུབ་པ་གསུང་མཁན་ནི་སྡུག་བསྔལ་བོ་ནོག་ཧ་ལ་ལེ། ང་དང་ཙམ་ཞིག་ད་ནོར་ཅ་ལག་ཡོད་ན་ཡང་དེ་ཚང་མ་གསོ་སྐྱོང་རྒྱལ་ལ་ཅིག་མཛད་མི་ཐུབ་ཅེས་ཟེར་ན་དཀའ་ངལ་མ་མང་པོ། ད་མི་ཡི་ལུས་རྟེན་ཅིག་ལེན་ཏེ་མི་ཚེ་ཞིག་སྐྱེལ་ཅེས་བྱུང་ན་ཡང་དེ་བས་ན་གོ་ཆོས་དང་འབྲེལ་ཏེ་ང་དང་མི་ཚེ་སྐྱེལ་མི་ཐུབ་ཅེས་ཟེར་དཀའ་ངལ། དེ་ནས་དེ་ནང་ནའང་དང་དེ་རིང་ག་ཟུག་གོ་ད་དག་ས་དེ་བོ་ཡོད་དོ་ནོག་ལེ། མི་མང་ལ་དཀའ་ངལ་བར་དོ་ཙམ་ཞིག་འཕྲད་ནའང་ཆོས་སི་དོན་དག་པོ་ང་དང་མགོ་མ་ནས་ཕ་མའི་ཕྲུ་གུའི་གནས་སྐབས་ལ་ཡིན་ནའང་ཁྲིད་དེ་ཁྱེར་མ་ཐུབ། དེ་ནས་རང་འགྲིག་ཙམ་ཆེན་མོ་ཆེ་གནས་སྐབས་ལ་ཡང་དེ་ནས་ཆོས་པོ་རྒྱལ་ལ་ཅིག་མ་སྦྱངས་པ་སང་ན་དེ་ནས་རང་དཀའ་ངལ་མ་མང་པོ་ཅིག་གདོང་ལེན་བཅོ་ཐུབ་ཅེས་ལ་མ་དཀགས་པོ་ཞིག་རྒྱུན་རིང་ཅིག་ན་ཡོད་དེ་ནོག་འོ་དེ་ཙོགས་སེ་ང་དང་འཇིག་རྟེན་ནི་ཁ་ཆོས་ཤིག་ཡོད་འགྲོ། རང་ནང་ཁང་པའི་ཁ་ཆོས་ཤིག་ཡོད་མཁན་ཅིག་ཡོད་ན་ཡང་འོ་ད་དེ་ནས་དེ་བས་ཆོས་དང་འབྲེལ་ཏེ་ང་དང་མི་ཚེ་བོ་ཕུད་མི་ཐུབ་ཅེས་སི་སྡུག་བསྔལ། དེ་ནས་དེ་ན་ཙོགས་ནོར་ཅ་ལག་ཅིག་ཡོད་ན་ཡང་དེ་བོ་ན་ང་དང་བཀོལ་སྤྱོད་རྒྱལ་ལ་ཅིག་བཅོ་མི་ཐུབ་ཅེས་སི་ང་དང་དཀའ་ངལ་བར་དོ་མ་མང་པོ་ཞིག་ཡོད་དེ་ནོག་དེ་ནས་མེད་པ་བཙལ་གྱིས་མི་རྙེད་པ་སྟེ་ཟེར་ཏེ་ད་ང་དང་མེད་མཁན་ཅིག་བཙལ་ལས་ཁྱོང་ཅེས་ལ་ཡང་མ་དཀགས་པོ་ཞིག་ཆ་ཀྱང་དཔེར་ན་ཆོས་ཤིག་ཡིན་ནའང་ཆོས་བཅོ་མ་ནས་ཤེས་མི་ཐུབ་མཁན་ཅིག་ཙོགས་ཤིག་ཡོད་ན་ཡང་ན་རང་ང་དང་ཆོས་ཤེས་མཁན་ཅིག་ནང་ཐག་ཉེ་མོ་མེད་ན་དེ་ནས་གཞན་ཅིག་ག་བཙལ་ཏེ་ཁྱོང་ཐུབ་ཅེས་ལའང་དཀགས་པོ་ཡིན་ནོག་དེ་མ་ཚད་པའི་ང་དང་མདང་དེ་རིང་དུས་ལ་དེ་ནས་ང་དང་གཞུང་ངི་ལས་སྣ་ཟེར་ར་ཙོགས་སུ་མ་ནས་མ་ཐོབ་མཁན་ནི་སྡུག་བསྔལ་མ་མང་པོ་ཞིག་ཡོད་དེ་ནོག་སོང་པ་སང་འོ་དེ་ཙོགས་ཀུན་ང་དང་ཀ་ནས་ཀ་རུ་བཙལ་ཏེ་ལོ་མ་མང་པོ་ཞིག་ཡང་འབད་བརྩོན་མ་མང་པོ་བཅོས་ཏེ་ཡང་ཐོབ་ཅེས་ལ་མ་དཀགས་པོ་ཅན་ཅིག་ཆ་ནོག་འོ་དེ་ཙོགས་པའི་དེ་ང་དང་དོན་དག་པོ་རང་དགོས་སྟོམ་ཅན་ནི་རིགས་ཚང་མ་མི་ཐོབ་ཅེས་སི་ཕི་ཡ་སྡུག་བསྔལ་ཡོང་ནོག་གལ་ཏེ་ང་དང་ཅ་ལག་ཞིག་ཡོད་ན་རིན་ཆེན་མོ་ཡོད་མཁན་ཚང་མ་སུ་ཞིག་གིས་དེ་ནས་ང་དང་རྐུས་ཏེ་ཁྱེར་མི་བཏང་བསམ་མཁན་ནི་སྡུག་བསྔལ་ལ་ཡོང་ནོག་རང་མ་འགྲིག་མཁན་ཅིག་ན་མཉམ་པོ་དེ་ནས་ཐུག་ས་ན་མཉམ་པོ་དེ་བས་ཁ་ནས་ཁོ་འགྲིག་ག་མི་རག་པ་ཟེར་མཁན་ནི་བསམ་པའི་སེམས་ནང་གོ་བ་མ་འགྲིག་མཁན་ནི་བསམ་བློ་ཡོང་སའི་དཀའ་ངལ་ཅང་ཡོང་ནོག་རང་འགྲིག་མཁན་ཐད་མཁན་ཅིག་ན་མཉམ་པོ་འབད་ཆ་ཆ་ཆ་ནི་སྡུག་བསྔལ་ཅང་ཡོང་ནོག་གསུངས་སོ། དོན་དག་པོ་དེ་ནས་ང་དང་སྡུག་པ་དང་བྲལ་བའི་སྡུག་བསྔལ། འདོད་པ་མ་རྙེད་པའི་སྡུག་བསྔལ། རྙེད་པ་སྲུང་དཀའ་བའི་སྡུག་བསྔལ། འོ་ད་དེ་ནི་ང་དང་མི་སྡུག་པ་དང་འཕྲད་པའི་སྡུག་བསྔལ་ཟེར་ར་ཙོགས་སེ་སྡུག་བསྔལ་བཞི་ནན་ཏེ་དོན་དག་པོ་སྡུག་བསྔལ་ཆེན་པོ་བརྒྱད་ཟེར་ཏེ་ཡོད་དེ་ནོག་ད། དེ་བོ་ཀ་བོ་ཁྱེད་དང་ང་དང་མགོ་མ་སྐྱེ་བའི་སྡུག་བསྔལ་དང་གཅིག། རྒ་བའི་སྡུག་བསྔལ་དང་གཉིས། ན་བའི་སྡུག་བསྔལ་དང་གསུམ། འཆི་བའི་སྡུག་བསྔལ་དང་བཞི། སྡང་བ་དགྲ་དང་འཕྲད་ཀྱི་དོགས་པ་དང་ཟེར་ཏེ་སྡུག་བསྔལ་དོན་དག་པོ་དེ་ནི་ང་དང་མི་སྡུག་པ་དང་འཕྲད་པའི་སྡུག་བསྔལ་ཞུ་མཁན་པོ་ནོག་ལྔ་པའོ། དེ་ནི་དྲུག་པ་བོ་ཁྱེད་དང་ངན་པ་ཆང་དང་བྲལ་གྱི་དོགས་པ་དང་ཟེར་ཏེ་དེ་ནི་སྡུག་པ་དང་བྲལ་བའི་སྡུག་བསྔལ་ཞུ་མཁན་པོ་ཡིན་ནོག་བདུན་པ་བོ་ཁྱེད་དང་ཡོད་པ་འཚོ་སྐྱོང་མི་ཐུབ་པ་ཟེར་ཏེ་དེ་ནི་ང་དང་ཡོད་པ་སྲུང་དཀའ་བའི་སྡུག་བསྔལ་ཞུ་མཁན་པོ་ཡིན་ཀྱང་། བརྒྱད་པ་བོ་མེད་པ་བཙལ་གྱིས་མི་རྙེད་པ་སྟེ་བཞི་དང་བརྒྱད་གསུངས་ཏེ་དེ་ནི་ང་དང་མེད་མཁན་ཅིག་བཙལ་ལས་ཁྱོང་ཅེས་ལ་དཀའ་བོ། དེ་ནི་སྡུག་བསྔལ་ཆེན་མོ་ཞིག་འོ་དེ་ཙོགས་ཡོང་ང་ནོག་ཟེར་ཏེ་དོན་དག་སྡུག་བསྔལ་ཆེན་པོ་བརྒྱད་ཟེར་ཏེ་གསུངས་ཏེ་ཡོང་ནོག་མདོར་ན་ཉེ་བར་ལེན་པའི་ཕུང་པོ་སྡུག་བསྔལ་གྱི་རང་བཞིན་ཡིན་ཏེ་ཟེར། ད་དོན་དག་མདོར་བསྡུས་སེ་ཁྱོང་ན་ང་དང་དག་ས་ཟག་བཅས་ཉེ་བར་ལེན་པའི་ཕུང་པོ་ཞུ་ནོག་ད་ང་དང་ཡི་ཕུང་པོ་ཁྱེད་ད་ན་ལས་ཀ་བོ་ཁྱེད་ད་ན་བཟང་པོ་ཞིག་ལ་བརྟེན་ཏེ་ཐོབ་པ་ནང་ཟག་བཅས་སི་ལས་ཤིག་ག་དགེ་བ་ཞིག་ལ་བརྟེན་ཏེ་ཐོབ་མཁན་ནི་ཡི་ཕུང་པོ་སྡུག་བསྔལ་བོ་ཁྱེད་ད་ན་དེ་ནི་ཀ་བོ་ཁྱེད་ད་ན་དོན་དག་མདོར་བསྡུས་ན་སྡུག་བསྔལ་ལས་རང་བཞིན་ཅན་ཅིག་ཡིན་ནོག་དེ་ཡིན་མཁན་པོའང་སློབ་དཔོན་དབྱིག་གཉེན་ནས་གསུངས་སོ་འདུག་བྲེལ་ཅིང་ཕོངས་པ་ལས་ཀྱིས་དུབ། བུ་ལོན་ན་ཚ་མཚུངས་མེད་བརྩེ། དགྲ་དང་ཕྲག་དོག་བུ་ལ་ཆགས། མི་ཡི་སྡུག་བསྔལ་དམྱལ་བ་བཞིན་གསུངས་སོ། ད་བདེན་པའི་རང་ང་དང་ཅི་ཞིག་ཞུ་ག་རེ། མི་ཡ་བྲེལ་ཕོངས་ཀྱི་སྡུག་བསྔལ་ཡོད་ཟེར་དུ་གསུངས་འདུག། ད་བྲེལ་ཕོངས་ཞུ་ན་མདང་དེ་རིང་འཇིག་རྟེན་ན་པད་ཧ་ལང་ཧི་ལིང་ཆེན་མོ་ཅན་ཟེར་ར་ནོག། ད་ཟ་ལོང་འཐུང་ལོང་མ་ནེ་མེད་མཁན་ནི་དུས། འོ་དེ་ཙོགས་སི་དུས་སི་ཀ་དེ་ནས་ཟ་ལོང་འཐུང་ལོང་མི་རུག་པ་མ་ཚད་པའི་ཟ་ཆས་འཐུང་ཆས་ཡང་ཀུ་ལེ་ཀུ་ལེ་མེད་མཁན་ཆེ་ཆེ་ཅན་ཡོང་འདུག་ཟེར་ཏེ་ད་ཡིན་ནོག་ལེ། ང་དང་སྤྱི་ཚོགས་ཙོགས་སི་ཡིན་ན་ཡང་མ་སྔན་མ་ནས་ང་དང་རང་ཡང་བད་སྐད་བཅོས་སེ་དེ་ནས་ང་དང་རང་ཡང་ཁ་ནས་འཚོ་བ་སྐྱེལ་ཏེ་འདུག་ཅེས་བྱས་ནས་ཟ་ཚང་མ་མདང་དེ་རིང་ཉུང་ཉུང་ཆེན་ཆ་རུག་པ། དེ་ནས་ཕི་ལོག་ནས་ང་དང་བཅོས་མའི་རིགས་ཀུན་མང་པོ་མང་པོ་འཕེལ་ལིན་འཕེལ་ལིན་ཆ་ནོག་པ། འོ་དེ་སོང་པ་སང་ནས་དེ་ནས་དེ་ཙོགས་སེ་ང་དང་རང་བསོད་ནམས་མ་བརྟེན་ཏེ་ཡོང་མཁན་ནི་ཟ་ཚང་མ་དེ་ནས་རང་བསོད་ནམས་མ་བསགས་པ་སང་ནས་རྙེད་ད་མེད་ཀྱག་ཐོབ་པ་མེད་ཀྱག། ཡིན་ནའང་ཕི་ལོག་གི་ང་དང་རིག་མཁན་ནི་ཁར་ཇི་རིགས་ཐོབ་མཁན་ནི་རིགས་ཚང་མའི་ཁ་ནས་དེ་ནས་ཟུར་མོ་སོ་མ་སོ་མ། འོ་དེ་ནས་དེ་ཙོགས་སུ་ཡོང་སོང་པ་སང་དེ་བོ་ནི་ང་དང་བསོད་ནམས་མ་བཏང་མཁན་པའི་གཞི་རྩ་དེ་ནས་རང་བཞིན་ནས་ཡོང་སྟེ་ནོག་པ། ཕོངས་ཀྱི་ལས་ཀྱིས་སྡུག། བུ་ལོན་ན་ཚ་དེ་ནི་ང་དང་ཕི་ལོག་གི་ཅ་ལག་རྐྱང་རྐྱང་ཁ་ཐོག་ནང་རྟགས་ཆེན་མོ་བོར་བ་ཕི་ལོག་གི་ཅ་ལག་ཚང་མ་རིན་ཆེན་མོ་སོང་སེ་དེ་ནས་དེ་བའི་ཁ་ནས་མ་ལྡང་མ་ཁྱུད་དེ་ནས་རང་བུ་ལོན་འཛུམ་དགོས་ཤེས་བྱས་ནས་ན་སྟངས་མ་མང་པོ་ཞིག་གི་ད་དེ་ནས་རང་དེ་ག་ཟུག་ན་མ་ཙོགས་པོ་ནས་ཡང་ཁྱེད་དེ་ན་ད་ག་ཟུག་ང་དང་ཙམ་ཞིག་དེ་ནས་ཉིན་མོ་ན་མཉམ་པོ་ཡོད་ནའང་དེ་བོ་ན་མཉམ་པོ་ང་དང་མ་འགྲིག་པ། དེ་ནས་དེ་བོའང་ཀ་བོ་ཁྱེད་དང་ཕི་ལོག་ག་ལྟ་བ་ཁུར་མཁན་ཙོགས་སེ་ཡོད་ན་མ་འཆམ་པ་ཟེར་ར་ཙོགས་སེ་དེ་ཙོགས་ང་དང་མི་ཡི་སྡུག་བསྔལ་ཡོང་ང་ནོག། དགྲ་དང་འཕྲད་པ་དེ་ནས་བུ་ལ་ཆགས་པ་ཟེར་དེ་ནས་ང་དང་སྡུག་པ། དེ་ནས་ང་དང་རང་སེམས་མི་ནང་འགྲིག་མཁན་ཕྲུ་གུ་ལ་དེ་ནས་ང་དང་བརྩེ་བ་ཡོད་མཁན་ཅིག་ཡིན་ན་དེ་ཟུག་གི་ང་དང་ཆགས་པ་ཡོང་ཅེས་དང་མ་འགྲིག་མཁན་པ་ལ་དེ་ནས་ང་དང་སྡང་བ་ཡོང་ཅེས་ཅན་ཡོང་ནོག། མདོར་བསྡུས་ན་དེ་ནི་མི་ཡི་སྡུག་བསྔལ་བོ་ཁོ་དང་བསམ་བློ་བཏང་སེ་ཁྱེར་ན་དམྱལ་བའི་ནང་ཁོ་ཡོད་མཁན་ཙོགས་ཤིག་ཡིན་ནོག་ཞུ་ནོག། ད་དམྱལ་བ་ཟེར་མཁན་པོ་དེ་ནི་སེམས་ཅན་ནང་ཁོ་མ་འགྲིག་པ། སེམས་ཅན་ནང་ཁོ་འདོད་པ་མེད་མཁན་ནི་སྡུག་བསྔལ་རིགས་ཡོང་ཅེས་ཅན་ཅིག་ག་གོ་དགོས་སོ་ནོག་ལེ། འོ་དེ་གསུངས་པ་མི་ཡི་སྡུག་བསྔལ་བོ་དམྱལ་བ་ནང་བཞིན་ཅིག་ཡིན་ནོག་ཞེས་སོ། དེ་ལྟར་མི་ལ་སྡུག་བསྔལ་11ཡོད་དོ། དེ་ནི་ང་དང་ད་མི་ཡི་སྡུག་བསྔལ་ཆེན་པོ་བརྒྱད་ནང་དེ་བའི་ཁ་དེ་ནི་ང་དང་ཀ་བོ་དང་སྡུག་བསྔལ་གསུམ་ཡོད་ད་ལེ། ཀ་བོ་འདུ་བྱེད་ཀྱི་སྡུག་བསྔལ་དང་དགུ། སྡུག་བསྔལ་གྱི་སྡུག་བསྔལ་དང་10། དེ་ནི་ང་དང་འགྱུར་བའི་སྡུག་བསྔལ་ཟེར་མཁན་ནི་སྡུག་བསྔལ་དེ་ནི་ང་དང་11ཡོད་དེ་ནོག་གསུངས་སེ། འོ་དེ་གསུངས་པ་ས་ནི་ད་ང་དང་མི་ཡི་ལུས་རྟེན་ཙོགས་ཤིག་ག་དཔེ་བླངས་ཏེ་སྡུག་བསྔལ་བོ་ཁྱེད་དེ་ན་ཐུགས་བསམ་སལ་ཤེས་ན་སྡུག་བསྔལ་11འདྲ་འདྲ་ཡོད་དེ་ནོག་ཟེར་ཏེ་གསུངས་ཏེ་ཡོད་མཁན་ན་མཉམ་པོ། དེ་ནི་མཐོ་རིས་ཟེར་ན་ནི་མི་ཡི་སྡུག་བསྔལ་ཙམ་ཞིག་ད་མདོར་བསྡུས་ཤིག་ཞུ་ཚར་ཏེ་ཡིན། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།